ܡܢܗ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܐܕܝܘܡ ܝܠܗ ܡܬܡܡܬܐ ܕܣܕܪܐ ܫܬܝܬܝܐ، ܡܛܐ ܠܢ ܐܕܝܐ ܕܪܫܐ ܕ11. ܦܪܐ ܕ60، ܘܡܢ ܕܩܪܝܢܐ ܘܡܢ ܕܠܘܚܬܐ ܝܠܗ ܐܝܐ ܚܪܝܬܐ. ܝܠܗ ܐܝܐ ܚܪܝܬܐ، ܚܪܬܐ ܒܬ ܐܙܠܚ ܢܝܫܢܘ، ܒܬ ܐܙܠܚ ܫܩܠܚ ܬܘܪܨ ܡܡܠܠܐ. ܕܪܫܐ ܕ11، ܪܚܡܐ ܕܝܘܠܦܢܐ. ܪܚܡܐ ܕܝܘܠܦܢܐ. ܚܘܪܘ ܕܩܪܝܢܐ، ܐܝܐ ܒܠܝܦܝܬܘܢ ܠܗ ܡܢ ܠܒܐ. ܝܘܠܦܢܐ ܡܠܚܘ، ܗܐ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ، ܡܠܚܘ ܕܢܦܫܐ. ܕܒܗܡܐ ܕܚܝܨܐ ܪܦܝܘܬܐ. ܕܒܗܡܐ ܕܚܝܨܐ ܪܦܝܘܬܐ. ܛܥܡܐ ܚܠܝܡܐ ܕܡܕܚ، ܕܡܕܚ. ܡܕܥܐ ܕܟܠ ܝܘܡ ܗܪܚ ܒܗ، ܟܠܗ ܚܝܠܐ ܗܪܚ ܒܗ. ܫܪܚܐ ܕܗܘܢܐ ܝܘܠܦܢܘ. ܐܝܐ ܗܐ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ. ܕܒܝܡܐ ܕܢܗܪܐ ܝܕܥܬܐ، ܝܘܕ ܛܦܐ ܒܚܘܕܐ ܒܩܪܝܐ ܡܚ ܐܠܦ، ܝܕܥܬܐ. ܠܡܦܝܕܐ ܕܐܥܠ ܡܕܠܩ، ܒܥܘܒܐ ܚܠܝܠܐ ܕܬܪܥܝܬܐ. ܫܡܫܘ، ܗܐ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ، ܟܠܗ ܚܝܠܐ. ܫܡܫܘ ܕܕܢܚ، ܬܢܝ ܕܠܬ ܥܩܪܐ ܝܠܗ. ܫܡܫܘ ܕܕܢܚ ܡܢ ܐܕܢܐ، ܒܚܘܪܐ ܥܝܢܐ ܘܡܢܗܪ ܠܗ. ܟܠܗ ܚܝܠܐ ܘܡܢܗܪ ܠܗ. ܫܪܐ ܠܗ، ܫܪܐ ܠܗ ܒܚܘܕܐ ܝܠܗ، ܠܐ ܒܚܘܕܐ ܝܠܗ، ܝܕܥܬܐ. ܫܪܐ ܠܗ ܠܐ ܝܕܥܬܐ. ܒܕܡܐ ܕܚܘܡܐ ܠܚܠܝܕܐ، ܡܦܝܕܚ ܘܪܩܢ. ܢܦܫܐ ܕܢܦܫܐ ܝܘܠܦܢܘ، ܟܠܗ ܚܝܠܐ، ܗܐ ܗܘܠܗ ܒܛܠܬܐ ܠܐ ܟܬܒܐ. ܕܡܢܗ ܩܢܝܐ ܚܝܘܬܐ. ܚܘܠ ܢܦܫܐ ܕܠܐ ܡܠܝܚܐ ܒܗ. ܫܠܕܐ ܡܝܬܐ ܘܡܣܠܝܬܐ. ܒܗܓܪ ܚܙܝܐ ܠܐܠܗܐ، ܒܬ ܐܡܪܚ ܠܐܠܗܐ، ܠܐ ܐܡܪܚ ܠܐܠܗܐ. ܒܗܓܪ ܚܙܝܐ ܠܐܠܗܐ. ܕܗܘܝܘ ܥܒܘܕܐ ܕܟܝܢ̈ܐ، ܬܢܝ ܘܘ ܥܩܪܐ ܝܠܗ، ܥܒܘܕܐ ܕܟܝܢ̈ܐ، ܕܗܘܝܘ ܥܒܘܕܐ ܕܟܝܢ̈ܐ. ܡܢ ܝܘܠܦܢܐ ܡܫܟܚ ܐܢܬ، ܐܝܐ ܢܘܢ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ. ܡܢ ܝܘܠܦܢܐ ܡܫܟܚ ܐܢܬ، ܐܘܪܚܐ ܕܚܝ̈ܐ ܕܬܪܕܝܒܐ. ܗܘܢܐ ܓܕܠܐ، ܟܠܗ ܚܝܠܐ، ܗܘܢܐ ܓܕܠܐ ܠܝܕܥܬܐ. ܨܝܕ ܩܘܫܬܐ ܒܢܗܝܪܘܬܐ. ܐܬ ܢܦܫܐ ܐܬܟܫܪ ܒܗ، ܐܝ ܝܘܕ ܠܐ ܩܪܝܐ. ܐܝ ܝܘܕ ܐܬܟܫܪ ܒܗ ܠܐ ܩܪܝܐ. ܬܡܐ ܚܢܝ، ܐܬ ܢܦܫܐ، ܐܬ ܗܘܚ ܡܝܪ ܠܗ ܗܠܐ ܕܝܐ، ܐܝ ܢܘܢ ܟܬܒܐ ܒܣ ܠܐ ܩܪܝܐ. ܐܬ ܢܦܫܐ ܐܬܟܫܪ ܒܗ. ܒܝܘܠܦܢܐ ܕܗܘ ܡܥܬܪ ܠܟ، ܟܠܗ ܚܝܠܐ ܡܥܬܪ ܠܟ. ܒܝܘܠܦܢܐ ܕܗܘ ܡܥܬܪ ܠܟ. ܠܐܝܒܗ، ܠܐܝܒܗ ܟܠܗ ܚܝܠܐ، ܠܐܝܒܗ ܒܠܠܝܐ ܘܝܡܡܐ. ܕܟܪܐ، ܠܐ ܐܡܪܚ ܕܐܟܪܐ، ܬܡܠܚ ܕܟܪܐ ܥܦܝܦܐ ܡܦܢܐ ܠܟ. ܐܝ ܝܘܕ ܠܐ ܩܪܝܐ، ܡܦܢܐ ܠܟ، ܐܝ ܚܪܝܬܐ، ܡܦܢܐ ܠܟ. ܡܢܘ ܕܪܚܡ ܝܘܠܦܢܐ. ܘܠܘܐ، ܐܝ ܗܐ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ. ܘܠܘܐ ܪܚܝܡܐ ܡܢ ܟܠܢܫ. ܡܢܘ ܠܐܝܡ ܡܠܦܢܘܬܗ، ܘܠܐ ܠܐܝ ܥܠܡܐ ܒܩܘܠܣܘ. ܐܝܣܚܩ ܕܢܛܝܘܟ. ܐܝܣܚܩ ܕܢܛܝܘܟ ܡܐ ܒܬ ܥܒܕܚ ܒܐܡܢܐ ܒܪܚ ܠܗ ܠܐܝ ܓܘܬܐ، ܣܒܒ ܐܘ ܓܘܬܐ ܒܠܝܦܚ ܢܝ. ܐܝܣܚܩ ܕܢܛܝܘܟ ܢܒܪܚ ܠܗ ܠܐܝ ܓܘܬܐ. ܩܕ ܪܐܣܢ ܠܗ ܡܦܝܕܚ ܘܪܩܐ ܩܐ ܚܕ ܒܣ ܩܐ ܚܕ ܚܒܪܐ. ܬܡܠܚ ܐܝܣܚܩ ܕܢܛܝܘܟ، ܡܠܦܢܐ ܕܝܗ ܝܠܗ ܐܝܣܚܩ ܕܢܛܝܘܟ. ܕܝܗ ܡܢܗܪܢ ܠܗ، ܘܚܙܢܝ ܡܐ ܝܠܗ ܡܥܢܝܐ ܕܡܚܒܬܐ ܕܝܘܠܦܢܐ، ܪܚܡܐ ܕܝܘܠܦܢܐ، ܝܥܢܝ ܡܚܒܬܐ ܕܝܘܠܦܢܐ. ܝܘܠܦܢܐ ܡܠܚܘ ܕܢܦܫܐ، ܐܡܪܐ ܝܘܠܦܢܐ ܝܠܗ ܡܠܚܐ ܕܓܢܐ. ܝܠܗ ܡܠܚܐ ܕܓܢܐ. ܕܒܝ ܡܬܚܝܨܐ ܪܦܝܘܬܐ. ܒܝܗ ܐܝ ܡܬܚܝܨܐ ܐܝ ܩܡܛܐ ܪܦܝܘܬܐ. ܚܕ ܐܢܫܐ ܬܗܘܐ ܪܦܝܐ ܒܝܗ ܡܠܚܐ ܐܝ ܡܬܚܝܨܐ ܦܝܫ ܚܝܠܢܐ. ܡܚ مثلا ܐܝܟܠܐ ܕܡܒܫܚ ܠܗ. ܐܢ ܕܪܚ ܢܝ ܓܘ ܕܝ ܡܠܚܐ ܝܗܘܐ ܚܕ ܛܝܡܐ. ܐܢ ܠܐ ܕܪܚ ܡܠܚܐ ܓܘ ܕܝ ܟܘ ܛܝܡܐ ܠܐ ܝܗܘܐ، ܟܘ ܛܝܡܐ ܕܐܝܟܠܐ ܠܐ ܝܗܘܐ. ܗܬܐ ܕܠܐ ܡܠܚܐ ܠܐ ܗܘܝܐ. ܐܟܐ ܐܡܪܐ ܛܥܡܐ ܚܠܝܡܐ ܕܡܕܚ. ܛܥܡܐ ܒܕܘܙܘܬܐ ܝܥܒܕ ܠܗ ܒܣܝܡܐ ܕܡܕܚ. ܝܥܢܝ ܛܥܡܐ ܕܐܝܟܠܐ ܕܐܟܝ ܕܐܡܪܝ ܛܠܝܟܘ ܝܥܒܕ ܠܗ ܒܣܝܡܐ. ܡܕܥܐ ܕܟܠ ܝܘܡ ܗܪܚ ܒܗ. ܡܕܥܐ ܝܕܥܬܐ ܕܟܠ ܝܘܡܐ ܡܬܚܡܢ ܒܝܗ، ܗܪܚ ܒܗ ܡܬܚܡܢ ܒܝܗ. ܫܪܚܐ ܕܗܘܢܐ ܝܘܠܦܢܐ. ܐܡܪܐ ܫܪܚܐ ܕܗܘܢܐ ܝܠܗ ܝܘܠܦܢܐ. ܫܪܚܐ ܕܐܟܝ ܕܐܡܪ ܗܘܐ ܠܝ ܕܪܣܐ ܐܚܪܢܐ ܛܠܝܟܘ ܫܪܝܐ. ܚܕ ܡܢܕܝ ܕܪܝ ܚܙܢܝ ܡܫܚܐ ܕܙܝܬܘܢ ܓܘ ܕܝܗ، ܡܫܚܐ ܕܩܢܝ ܕܪܝ ܓܘ ܕܝܗ، ܐܢ ܐܝܬ ܗܘܐ ܠܗ ܢܘܛܐ ܢܘܛܐ ܕܪܝ ܗܘܐ ܓܘ ܕܝܗ، ܘܗܘ ܡܠܗܝ ܗܘܐ ܠܗ، ܐܘܐ ܒܗܪܐ ܕܝܗ ܠܝܬ ܗܘܐ ܠܗ ܒܪܩܐ. ܗܝܓܗ ܡܢ ܗܕܟ ܐܡܪܐ ܫܪܚܐ ܐܝܐ ܝܠܗ ܫܪܝܐ. ܫܪܚܐ ܕܗܘܢܐ، مثلا ܬܡܠܚ ܢܝ ܐܘ ܫܡܠܐ. ܐܝ ܠܐ ܝܠܗ ܫܡܠܐ، ܒܣ ܬܡܠܚ ܢܝ ܫܡܠܐ، ܫܡܠܘܬܘ ܚܙܕܝ. ܫܪܚܐ ܕܗܘܢܐ ܝܘܠܦܢܐ ܐܡܪܐ، ܫܪܚܐ ܕܗܘܢܐ، ܕܗܘܢܐ ܕܒܪܢܫܐ ܝܠܗ ܐܘ ܝܘܠܦܢܐ. ܕܒܝ ܡܢ ܢܗܪܐ ܝܕܥܬܐ ܒܝܕܝ ܦܝܫܐ، ܐܝܟ ܕܒܝ ܡܢ ܢܗܪܐ ܡܒܗܪܐ ܝܕܥܬܐ. مثلا ܐܘ ܐܢܫܐ ܕܗܘܐ ܩܪܝܐ ܟܠ ܕܘܟܐ ܕܐܙܠ ܒܬ ܐܙܠ ܬܠܩ. ܣܒܒ ܗܘ ܩܪܝܐ ܒܩܪܐ ܠܗ ܗܘܠ ܚܕ ܫܠܝܐ ܕܘܟܐ ܒܬ ܐܙܠ. ܗܘܠ ܘܪܩܐ ܡܢܕܝ ܒܬ ܐܙܠ ܦܠܢ ܕܘܟܐ. ܘܐܘ ܐܢܫܐ ܕܠܐ ܗܘܐ ܩܪܝܐ ܠܐ ܝܕܥ، ܠܐ ܝܕܥ ܕܐܟܝ ܒܬ ܐܙܠ، ܒܩܪ ܡܢ ܐܢܫܐ ܠܐܝܟܐ ܐܙܠ، ܠܐܝܟܐ ܠܐ ܐܙܠ. ܐܦ ܕܒܝ ܡܢ ܢܗܪܐ ܝܕܥܬܐ. ܠܡܦܝܕܐ ܕܐܥܠ ܡܕܠܚ، ܠܡܦܝܕܐ، ܠܡܦܐ، ܗܝܓܗ ܠܡܦܐ ܝܡܬܝ ܗܘܐ، ܐܘ ܠܡܦܐ ܕܐܥܠ ܕܡܘܪܝ ܠܗ، ܐܝ ܡܠܗܐ، ܡܠܗܝ ܠܗ، ܕܡܘܪܝ ܠܗ، ܡܠܗܝ ܠܗ، ܒܥܘܒܐ ܚܠܝܠܐ ܕܬܪܥܝܬܐ، ܒܥܘܒܐ، ܝܥܢܝ ܒܓܘܗ ܣܦܝܩܐ ܬܚܡܢܬܐ، ܒܓܘܗ ܕܝܗ ܣܦܝܩܐ ܬܚܡܢܬܐ، ܝܥܢܝ ܬܚܡܢܬܐ ܬܪܥܝܬܐ، ܝܥܢܝ فكرة، ܝܥܢܝ ܬܚܡܢܬܐ. ܫܡܫܐ ܕܢܚ ܡܢ ܐܕܢܐ، شمس زرقاء ܡܢ ܡܕܢܚܐ، ܒܚܘܪܐ ܥܝܢܐ ܡܢܗܪܐ، ܓܘ ܬܚܡܢܬܐ ܡܒܗܪܐ. ܓܘ ܬܚܡܢܬܐ ܕܒܪܢܫܐ ܡܒܗܪܐ ܒܗܘ ܝܘܠܦܢܐ. ܫܪܐ ܠܗ ܠܐ ܝܕܥܬܐ، ܫܪܐ ܠܗ ܠܐ ܝܕܥܬܐ. ܠܐ ܝܕܥܬܐ ܫܪܐ ܠܗ. ܚܣ ܠܝ ܐܘ ܕܗܘܐ جاهل، ܝܥܒܕܝ ܠܗ ܚܕ ܐܢܫܐ ܡܘܪܕܢܐ. ܫܪܐ ܠܗ ܠܐ ܝܕܥܬܐ. ܐܘ ܐܢܫܐ ܕܠܐ ܗܘܐ ܟܘ ܡܢܕܝ ܠܐ ܝܕܥ ܒܬ ܥܒܕܝ ܠܗ ܕܝܕܥ، ܝܥܢܝ ܡܢ ܩܪܝܢܐ ܠܐ ܝܕܥ. ܐܘ ܦܘܛܐ ܓܢ ܕܝܕܥ. ܡܢܕܝܢ̈ܐ ܐܚܪ̈ܢܐ. ܒܕܡܐ ܕܚܘܡܐ ܠܚܠܝܕܐ. ܗܘܠ ܐܡܪܐ ܐܝ ܡܕܡܐ ܠܚܘܡܐ ܠܓܠܝܕܐ. ܕܐܟܝ ܚܘܡܐ ܠܓܠܝܕܐ؟ مثلا ܐܢ ܗܘܝܐ ܚܕ ܕܘܟܐ ܗܘܝܐ ܓܡܕܬܐ، ܕܐ ܠܚܘܡܐ ܠܐ ܕܝܗ، رأسا ܦܫܪ، ܐܦ ܝܠܗ ܐܡܪܐ ܐܝ ܡܕܡܐ ܚܘܡܐ ܠܓܠܝܕܐ. ܐܝܡܢ ܕܗܘܐ ܠܚܘܡܐ ܠܓܠܝܕܐ ܦܫܪ، ܐܦ ܐܝ ܡܕܡܐ ܠܗܕܟ. ܢܦܫܐ ܕܢܦܫܐ ܝܘܠܦܢܐ، ܓܢܐ ܕܓܢܐ ܝܠܗ ܝܘܠܦܢܐ. ܕܡܢܗ ܩܢܝܐ ܚܝܘܬܐ، ܡܢܗ ܩܢܐ ܚܝܘܬܐ ܕܝܢܝ. ܚܝܘܬܐ ܕܝܢܝ. ܟܠ ܢܦܫܐ ܕܠܐ ܡܠܝܚܐ ܒܗ. ܟܠ ܓܢܐ ܕܠܐ ܡܬܓܒܪܐ ܠܗ، ܝܥܢܝ ܕܠܐ ܡܬܓܒܪܐ ܒܝܗ، ܡܬܓܒܪܐ ܒܗܘ ܝܘܠܦܢܐ. ܫܠܕܐ ܡܝܬܐ ܘܡܣܠܝܬܐ، ܡܐܟ ܚܕ جثة ܡܝܬܐ ܬܗܘܝ ܡܣܠܝܬܐ، ܐܦ ܚܕ ܐܢܫܐ ܕܠܐ ܩܪܘܒܐ ܕܝܗ، نفس ܕܐܝ ܗܘܝܐ. ܟܠ ܐܢܫܐ ܕܠܐ ܡܬܓܒܪܐ ܓܢܐ ܕܝܗ ܒܝܘܠܦܢܐ، ܡܐܟ ܚܕ جثة ܝܠܗ ܕܡܝܬܐ، ܡܣܠܝܬܐ، ܐܦ ܚܕ ܐܢܫܐ ܕܠܐ ܩܪܘܒܐ ܒܝܗ. ܒܓܪ ܚܙܝ ܠܐܠܗܐ، ܣܒܒ ܒܝܗ ܟܐ ܚܙܚ ܠܐܠܗܐ، ܓܪ ܒܬ ܐܬܝܐ ܣܒܒ، ܣܒܒ ܒܝܗ ܟܐ ܚܙܚ ܠܐܠܗܐ، ܕܗܘܝ ܥܒܘܕܐ ܕܟܝܢܐ، ܗܘ ܠܥܒܕܢܐ ܕܟܝܢܐ طبيعة، ܗܘ ܠܥܒܕܢܐ ܡܛܠܣܢܐ ܕطبيعة. ܡܢ ܝܘܠܦܢܐ ܡܫܟܚ ܐܢܬ، ܡܢ ܝܘܠܦܢܐ ܡܚܨܠܬ ܐܢܬ، ܡܐ ܡܚܨܠܬ ܐܢܬ، ܐܘܪܚܐ ܕܚܝ̈ܐ ܬܪܕܝܒܐ، ܐܘܪܚܐ ܕܚܝܘܬܢ ܓܘܓܚܢܝ ܒܝܗ. ܐܘܪܚܐ ܕܚܝܘܬܢ ܓܘܓܚ ܒܝܗ، ܬܪܕܝܒܐ ܝܥܢܝ ܓܘܓܚ ܒܝܗ. ܗܘ ܢܓܕ ܠܗ ܠܝܕܥܬܐ، ܗܘ ܓܪܫ ܠܗ ܠܝܕܥܬܐ، ܝܘܠܦܢܐ ܓܪܫ ܠܗ ܠܝܕܥܬܐ. ܣܕ ܩܘܫܬܐ ܒܢܗܝܪܘܬܐ، ܟܣ ܩܘܫܬܐ ܒܢܗܝܪܘܬܐ ܒܒܗܪܐ. ܐܬ ܢܦܫܐ ܐܬܟܫܪ ܒܗ، ܐܢܬ ܓܢܝ ܘܟܫܪܬܐ ܒܝܘܠܦܢܐ، ܐܬܟܫܪ ܒܗ، ܘܟܫܪܬܐ ܒܝܘܠܦܢܐ. ܒܝܘܠܦܢܐ ܕܗܘ ܡܥܬܪ ܠܟ، ܒܝܘܠܦܢܐ ܗܘ ܒܬ ܥܒܕ ܠܟ ܙܢܓܝܢܐ، ܠܐ ܙܢܓܝܢܐ ܒܙܘܙ̈ܐ، ܒܬ ܥܒܕ ܠܟ ܙܢܓܝܢܐ ܒمادة، ܒܝܘܠܦܢܐ، ܒܡܦܪܡܝܬܐ، ܡܥܬܪ ܠܟ. ܠܥܝܒܐ ܒܠܝܠܐ ܘܝܡܡܐ، ܟܫܘܚ ܒܝܗ ܒܠܝܠܐ ܘܒܝܘܡܐ، ܒܝܘܠܦܢܐ، ܟܫܘܚ ܒܝܗ ܒܠܝܠܐ ܘܒܝܘܡܐ، ܐܝܡܢ ܕܟܫܚܢܝ ܒܝܗ، ܐܝܡܢ ܕܡܓܪܘܣܬܚ ܦܘܠܛܢܝ ܚܕ ܡܢܕܝ ܒܬ ܗܘܚܢܝ ܢܝܚܐ، ܒܘܫ ܒܬ ܗܘܚܢܝ ܡܢܝܚܐ، ܛܡܐ ܒܬ ܗܘܚܢܝ ܦܣܢܝ ܒܚܙܚ ܠܢ ܫܘܠܐ، ܐܝܬܠܢ ܫܘܠܐ ܓܢܢ، ܒܬ ܐܙܚܢܝ ܫܘܠܐ ܓܢܢ، ܒܣ ܐܢ ܠܐ ܗܘܐ ܠܢ ܗܪ ܛܝܚ ܒܬܪ ܫܘܠܐ، ܐܝܟܐ ܒܚܙܚ ܠܢ ܫܘܠܐ. ܕܟܪܐ ܥܦܝܦܐ ܡܦܢܐ ܠܟ، ܕܟܪܐ، أجرة أو مكافأة مضاعف ܡܦܢܐ ܠܟ، ܝܥܢܝ ܒܝܗܒܠ ܠܘܟ، ܐܘ ܡܕܪ ܐܠܘܟ، ܐܘ ܒܝܗܒܠ ܠܘܟ. ܒܝܗܒܠ ܠܟ، ܐܝ ܛܒܠܬܐ ܝܠܗ ܡܦܢܐ ܠܟ، ܒܝܗܒܠ ܠܟ. ܡܢܝ ܕܪܚܡ ܝܘܠܦܢܐ، ܡܢܝ ܕܡܚܒ ܝܘܠܦܢܐ، ܠܐ ܗܘܐ ܪܚܝܡܐ ܡܢ ܟܠ ܫܠܝܠ ܡܘܚܒܐ ܡܢ ܟܠ ܚܕ ܐܢܫܐ. ܐܝܬ ܗܘܐ ܚܕ ܒܝܢܐ ܬܗܘܐ ܐܢܫܐ ܪܒܐ ܝܠܝܦܐ ܠܐ ܝܗܘܐ ܡܘܚܒܐ ܟܣ ܟܠ ܚܕ ܐܢܫܐ. ܡܐܟ ܗܝܓܗ ܡܪܢ ܝܫܘܥ ܡܫܝܚܐ ܟܡܐ ܕܝܗܘܐ ܝܠܝܦܐ ܘܟܡܐ ܕܝܗܘܐ ܡܠܘܦܐ ܘܡܐ ܥܒܕܐ ܗܘܐ، ܝܗܘܕܝ̈ܐ ܩܡ ܠܗ ܕܪܩܘܒܠ ܕܝܗ ܠܐ ܒܥܝ ܗܘܐ ܠܗ. ܕܝܗܘܐ ܝܠܝܦܐ، ܕܝܗܘܐ ܒܘܫ ܝܠܝܦܐ ܡܢܗ، ܚܕ ܫܘܝܐ ܒܫܩܠ ܗܘܐ ܠܗ ܡܠܟܘܬܐ ܕܐܟܐ ܡܢܝܗܝ. ܠܐ ܝܕܥ ܗܘܐ ܡܠܟܘܬܐ ܫܡܝܢܝܬܐ ܒܫܩܠ ܗܘܐ ܠܗ، ܒܥܝ ܗܘܐ ܐܪܥܢܝܬܐ. ܡܢܝ ܠܐܝ ܡܠܦܢܘܬܐ، ܡܢܝ ܟܫܚ ܠܗ ܒܡܠܦܢܘܬܐ. ܘܠܐ ܠܐܝ ܥܠܡܐ ܒܩܘܠܣܐ، ܠܐ ܟܫܚ ܠܗ ܥܠܡܐ ܒܩܘܠܣܐ، ܝܥܢܝ ܒܚܩܪܐ. ܐܘ ܐܝܢܝ ܐܡܝܪܐ ܠܗ ܚܕ ܡܠܦܢܐ ܫܡܐ ܕܝܗ ܐܝܣܚܩ ܕܐܢܛܝܘܟ. ܡܠܝܚ ܫܩܝܠܐ ܥܠ ܚܝ̈ܐ ܕܒܪܢܫܐ. ܐܢ ܡܪܝ ܢܪܣܝ ܪܒܐ، ܡܪܝ ܢܪܣܝ. ܐܟܐ ܐܝܣܚܩ ܕܐܢܛܝܘܟ ܝܠܗ. ܐܝܢܝ ܝܠܗ ܐܝܣܚܩ ܕܐܢܛܝܘܟ. ܕܝܗ ܡܢ ܩܪܝܢܐ ܘܡܢ ܠܘܚܬܐ ܦܪܩ ܠܗ، ܟܘܪܣܐ ܩܕܡܝܐ ܦܪܩ ܠܗ. ܕܝܗ ܒܬ ܐܙܠܚ ܫܢܘ ܡܫܪܚ ܒܬܘܪܣ ܡܡܠܠܐ. ܬܘܪܣ ܡܡܠܠܐ ܗܘ ܠܚܪܬܐ ܕܟܬܒܐ، ܬܡܠܢ ܝܘܚ ܐܝܢܝ ܦܪܐ ܝܠܗ. ܗܘ ܠܦܪܬ 114، ܬܘܪܣ ܡܡܠܠܐ، 114. ܚܙܚ ܐܢܝ ܡܐ ܡܢܕܝ ܕܝܠܗ ܦܪܥܬ 114؟ ܐܟܐ ܩܪܝܢܐ ܦܪܩ ܠܗ ܢܝ، ܠܘܚܬܐ ܦܪܩ ܠܗ ܢܝ. ܡܐ ܒܟܬܒܚ ܐܢܝ ܒܕܠܐ ܕܝܗ؟ ܒܟܬܒܚ ܒܕܠܐ ܕܝܗ ܬܘܪܨ ܡܡܠܠܐ، ܝܥܢܝ قواعد. ܐܚܢܝ ܐܡܪܚ ܠܗ ܬܘܪܨ ܡܡܠܠܐ، ܠܐ ܐܡܪܚ ܠܗ قواعد. ܐܦ ܡܫܘܪܐ ܝܠܗ. ܬܘܪܨ ܡܡܠܠܐ. ܡܠܘܐܐ ܕܝܢ ܐܝܢܝ ܝܠܗ ܩܕܡܝܐ ܡܫܪܚ ܢܝ؟ ܡܢ ܫܡܐ ܘܡܠܬܐ ܘܐܬܘܬܐ. ܗܘ ܫܩܝܠ ܠܗ ܫܡܐ ܘܡܠܬܐ ܘܐܬܘܬܐ. ܐܝܡܢ ܝܘܚ ܫܩܝܠ ܠܗ ܫܡܐ ܘܡܠܬܐ ܘܐܬܘܬܐ؟ ܓܘ ܣܕܪܐ ܪܒܝܥܝܐ ܝܘܚ ܫܩܝܠ ܠܗ. ܫܡܐ، ܡܠܬܐ، ܐܬܘܬܐ. ܐܬܘܬܐ ܘܐܣܪܐ. ܐܝ ܟܠ ܚܕ ܝܕܥ ܗܘܐ ܬܡܐ ܓܘ ܣܕܪܐ ܪܒܝܥܝܐ ܒܚܘܕܐ. ܩܕܡܝܬܐ ܡܫܪܚ ܗܘܐ ܫܡܐ، ܐܚܪܝܐ ܡܠܬܐ، ܐܚܪܝܐ ܐܬܘܬܐ. ܐܟܐ ܠܐ، ܟܠܗ ܝܠܗ ܡܘܚܕܕܐ. ܕܐܡܪܚ ܠܗ ܝܥܢܝ ܠܐ ܝܠܗ ܟܠܗ ܝܥܢܝ ܡܘܚܕܕܐ، ܟܠ ܚܕ ܒܚܘܕܐ ܕܝܗ ܝܠܗ، ܒܣ ܝܥܢܝ ܟܠܗ ܡܘܚܕܕܐ ܡܦܠܛܚ ܠܗ ܗܠ ܦܝܫܝ ܡܚܕܢܝ. ܐܟܐ ܫܡܐ ܘܡܠܬܐ ܘܐܬܘܬܐ. ܩܕܡܝܐ ܫܡܐ ܡܘܕܝ ܝܠܗ؟ ܫܡܐ ܡܫܘܕܥ ܥܠ ܣܘܟܠܐ ܒܝܬܐ ܕܠܐ ܙܒܢܐ. ܟܐ ܡܕܥܝ ܥܠ ܚܒܪ̈ܢܐ ܒܚܘܕܐ ܕܠܐ ܙܒܢܐ، ܠܝܬ ܠܗ ܙܒܢܐ. ܫܡܐ، ܫܡܐ ܕܡܐ؟ ܐܝܬܠܢ ܫܡܢ̈ܐ ܕܐܢܫ̈ܐ. ܫܡܢ̈ܐ ܕܐܢܫ̈ܐ ܘܐܦ ܫܡܐ ܕوظيفة ܕܝܗ. ܫܡܢ̈ܐ ܕܚܝܘܬܐ، حيوانات، ܫܡܢ̈ܐ ܕܝܥܝܬܐ، نباتات، ܡܢܕܝܢ̈ܐ ܐܚܪ̈ܢܐ ܕܝܠܗܝ ܦܝܫܐ ܡܛܘܪܣܐ، ܕܟܐ ܚܙܚ ܠܗ ܕܠܐ ܚܙܚ ܠܗ، ܕܝܠܗ ܓܘ كرة الأرضية ܟܠܗ ܐܝܬ ܠܗ ܫܡܢ̈ܐ. ܡܐ ܡܢܕܝ ܕܝܠܗ ܓܘ ܕܘܢܝܐ ܐܝܬ ܠܗ ܫܡܐ. ܒعربية ܐܡܪܝ ܠܗ جماد. جماد ܗܘ ܕܟܐ ܦܐܫ ܡܛܘܪܣܐ ܒܐܝܕܐ ܕܐܢܫ̈ܐ ܗܘ ܐܡܪܝ ܠܗ. ܫܡܢ̈ܐ، مثلا ܐܝܬܠܢ ܐܢܫ̈ܐ، مثلا ܫܡܝ ܡܐ ܝܠܗ؟ ܐܢܐ ܝܘܢ ܡܠܦܢܝܬܐ، ܫܡܝ ܝܠܗ ܠܘܣܝܐ ܘܝܘܢ ܡܠܦܢܝܬܐ. مثلا ܐܢܬ ܝܘܬ ܣܪܓܘܢ، ܝܘܬ ܝܠܘܦܐ. ܐܢܬ ܝܘܬ ܫܡܝܪܡ، ܝܘܬ ܝܠܘܦܬܐ. ܐܢܬ ܝܘܬ مثلا ܣܪܓܘܢ، ܝܘܬ مثلا ܛܠܝܐ. ܗܕܟܐ. ܒܒܘܟ ܝܠܗ ܫܡܐ ܕܝܗ مثلا ܡܪܩܘܣ، ܒܣ ܝܠܗ ܓܒܪܐ، ܝܠܗ ܓܒܪܐ. مثلا ܐܝܐ ܐܟܐ ܝܠܗ ܒܟܬܐ، مثلا ܬܪܘܢ ܣܪܐ، ܒܣ ܝܠܗ ܐܬܐ، ܝܠܗ ܒܟܬܐ. ܝܥܢܝ ܟܠ ܚܕ ܐܢܐ ܟܠܗ ܐܡܪܝ ܠܗ ܫܡܢ̈ܐ. ܫܡܢ̈ܐ ܢܗܪ̈ܘܬܐ. ܢܗܪܐ ܕܐܟܝ ܕܐܡܪܢ ܙܘܐ ܪܒܐ ܘܙܘܐ ܙܥܘܪܐ ܘܥܙܝܡܐ ܘܕܝܠܐ ܘܐܢܐ ܐܚܪ̈ܢܐ ܕܩܠܬ ܘܦܪܬ، ܐܢܐ ܟܠܗ ܝܠܗ ܢܗܪ̈ܐ. ܡܕܝܢܬ̈ܐ، مثلا ܕܐܡܪܚ ܢܝ ܡܕܝܢܬܐ ܕܕܗܘܟ ܘܐܪܒܝܠ ܘܣܠܝܡܢܝܐ ܘܒܓܕܕ ܘܟܪܟܘܟ ܘܢܝܢܘܐ ܘܕܝܠܐ ܘܒܨܪܐ ܘܟܠܗ ܐܢܐ ܕܘܟܢ̈ܐ، ܐܢܐ ܡܕܝܢܬ̈ܐ ܐܡܪܚ ܠܗ ܡܕܝܢܬ̈ܐ، ܐܦ ܐܢܐ ܝܠܗ ܫܡܢ̈ܐ. مثلا ܫܡܢ̈ܐ ܕܡܕܢܚܐ ܘܡܥܪܒܐ ܘܓܪܒܝܐ ܘܬܝܡܢܐ ܘܐܢܐ ܙܐ ܟܠܗ ܝܠܗ ܫܡܢ̈ܐ. مثلا ܐܝܬܠܢ ܫܡܢ̈ܐ ܕܡܢܕܝܢ̈ܐ ܐܚܪ̈ܢܐ، ܡܢܕܝܢ̈ܐ ܩܝܨܐ ܘܟܐܦܐ ܘܐܢܐ ܡܢܕܝܢ̈ܐ ܐܦ ܐܢܐ ܝܠܗ ܡܢܕܝܢ̈ܐ. ܐܝܬܠܢ ܫܡܐ ܕܠܘܚܐ ܘܫܡܐ ܕܬܪܥܐ ܘܫܡܐ ܕܟܬܒܐ ܘܫܡܐ ܕܣܦܪܘܢܐ ܘܫܡܐ ܕܨܡܕܐ ܘܫܡܐ ܕܩܢܝܐ ܘܐܢܐ ܨܘܪܬܐ ܘܟܠ ܡܢܕܝܢ̈ܐ ܐܢܐ ܐܝܬܠܗ ܫܡܐ. ܟܠܗ ܐܢܐ ܡܢܕܝܢ̈ܐ ܐܝܬܠܗ ܫܡܐ. ܕܝܗ ܩܡ ܡܫܪܚ ܡܫܡܐ، ܫܡܐ ܡܪܐ ܟܐ ܡܝܕܥ ܥܠ ܣܘܟܠܐ ܒܝܬܐ ܕܠܐ ܙܒܢܐ، ܠܝܬ ܙܒܢܐ ܒܝܗ ܕܝܗ. ܐܝܟ ܡܐ ܡܢܕܝ؟ ܝܘܣܦ، ܐܡܪܝ ܫܡܐ ܕܐܢܫ̈ܐ، ܝܘܣܦ، ܚܕ ܝܠܗ ܫܡܐ ܕܝܗ ܝܘܣܦ. ܐܝܠܢܐ، ܝܠܗ ܝܥܝܬܐ، ܐܝܠܢܐ، ܚܕ ܐܝܠܢܐ، ܠܐ ܝܠܗ ܐܡܝܪܢ ܡܐ ܐܝܠܢܐ، ܠܐ ܝܠܗ ܐܡܝܪ ܐܝܠܢܐ ܬܐܢܐ، ܕܚܘܚܐ، ܕܚܒܘܫܐ، ܕܦܘܪܬܩܠܐ، ܕܐܪܡܘܢܐ، ܚܙܚ ܡܐ ܡܢܕܝ ܝܠܗ ܕܐܢܘܐ، ܠܐ ܝܠܗ ܐܡܝܪܐ. ܬܥܠܐ، ܬܥܠܐ، ܐܘܐ ܝܠܗ حيوان، ܚܝܘܬܐ، ܐܘܐ ܬܥܠܐ. ܟܐܦܐ، ܐܘܐ ܝܠܗ جماد، ܐܝܟ ܐܢܐ ܡܢܕܝܢ̈ܐ ܕܠܐ ܐܟܠܝ، ܕܠܐ ܫܬܝ، ܕܠܐ ܡܚܪܟܝ. ܐܢܐ ܐܡܪܚ ܠܗ جماد. ܡܠܬܐ، ܚܒܪܐ. ܡܫܘܕܥ ܥܠ ܣܘܥܪܢܐ ܥܡ ܚܕ ܡܢ ܙܒܢ̈ܐ. ܟܐ ܡܕܥ، ܡܫܘܕܥ ܥܠ ܣܘܥܪܢܐ ܥܡ ܚܕ ܡܢ ܙܒܢ̈ܐ. ܟܐ ܡܕܥ ܥܠ ܦܘܠܚܢܐ ܚܕ ܡܢ ܙܒܢ̈ܐ. ܐܝܢܝ ܙܒܢܐ؟ ܙܒܢܐ ܕܥܒܪ ܘܕܥܬܝܕ ܕܩܐܡ. ܙܒܢܐ ܕܥܒܪ ܕܡܩܕܡ ܐܕܝܐ، ܕܥܬܝܕ ܐܕܝܐ، ܕܩܐܡ مستقبل ܕܝܢܝ. ܐܢܐ، ܘܡܐ ܡܢܕܝ ܝܠܗ؟ ܐܢܐ ܡܢܕܝܢ̈ܐ ܝܠܗ ܕܗܘܝ ܗܘܝ ܘܕܗܘܝ ܕܥܒܕܚ ܠܗ ܕܦܠܚܚ ܠܗ، ܝܠܗ ܦܘܠܚܢܐ. ܡܠܬܐ ܝܠܗ ܦܘܠܚܢܐ ܕܥܒܕܚ ܠܗ، ܕܥܒܕܚ ܠܗ ܕܗܘܚ ܥܒܝܕܐ ܠܗ، ܐܢܐ ܝܠܗ ܦܘܠܚܢܐ. ܐܟ ܡܪܐ ܟܬܒ، ܟܬܒ ܠܗ، ܗܐ ܗܘܠ ܟܬܝܒܐ، ܟܐ ܟܬܒܚ ܢܝ. ܪܒܝܬܐ ܟܐ ܟܬܒܐ ܘܐܦ ܝܠܘܦܐ ܟܐ ܟܬܒ. ܐܟܠ، ܝܐܟܠ، ܡܢܝ ܝܐܟܠ؟ ܟܠ ܚܕ ܐܢܫܐ ܝܐܟܠ، ܟܠ ܚܕ ܚܝܘܬܐ ܝܐܟܠ، ܟܠ ܚܕ ܝܥܝܬܐ ܙܐ ܝܐܟܠ، ܝܥܝܬܐ ܬܡܠܝ ܕܐܟܝ ܝܐܟܠܝ، ܡܐ ܐܝܬܠܗ ܕܝܐܟܠܝ، ܐܝܬܠܗ ܦܘܡܐ، ܠܐ ܝܐܟܠܝ، ܡܐ ܝܐܟܠܝ؟ ܝܐܟܠܝ ܘܫܬܝ، ܐܝܟܠܐ ܕܝܗ ܡܐ ܡܢܕܝ ܝܠܗ؟ مثلا، ܚܕ، ܐܢ ܒܙܪܥܚ ܠܗ ܚܕ ܙܪܘܥܬܐ، ܐܠܐ ܥܦܪܐ ܕܝܗ ܗܘ ܬܙܐ، ܘܐܠܐ ܡܣܒܠܚ ܠܗ ܕܪܚ ܙܘܠܐ ܐܠܗ ܕܝܗ، ܘܐܠܐ ܡܫܬܚ ܠܗ ܠܩܝܡܐ، ܐܦ ܐܝ ܒܝܘܫܐ ܒܪܙܐ، ܐܦ ܐܝ ܐܦ ܐܢܝ ܝܐܟܠܝ ܘܫܬܝ. ܘܐܦ ܐܢܐ ܚܝܘܬܐ، ܐܦ ܚܝܘܬܐ حيوان، ܐܦ ܐܢܝ ܡܚܘܕܢ ܝܐܟܠܝ ܘܫܬܝ، ܒܣ ܠܝܬ ܠܗܘܢ ܦܪܡܝܬܐ ܡܐܟ ܒܪܢܫܘܬܐ، ܡܐܟ ܒܪܢܫܘܬܐ ܝܐܟܠܝ ܘܫܬܝ، ܒܣ ܠܝܬ ܠܗܘܢ ܦܪܡܝܬܐ. ܢܐܡܪ ܐܡܝܪܗ، ܗܐ، ܐܡܝܪܗ فلان ܡܢܕܝ. ܐܬܘܬܐ، ܐܬܘܬܐ ܝܠܗ ܚܕ ܚܒܪܐ ܫܘ معنى ܠܝܬ ܠܗ. ܒܣܛܡܐ ܠܗ ܝܠܗ ܐܣܘܪܐ، ܝܡܪܚ ܠܗ ܐܣܘܪܐ، ܐܝ ܐܣܪܚ ܠܗ ܐܒܬ ܦܬܚܡܐ، ܦܬܚܡܐ ܕܝܗ ܡܦܝܫܐ ܕܘܙ. ܐܝܬ ܐܣܪܐ ܕܒܝܢܬ ܡܢܗ ܠܐ ܡܫܡܠܝ ܣܘܟܠܐ ܕܦܬܚܡܐ. ܠܐ ܡܫܡܠܝ ܝܥܢܝ ܬܡܡܬܐ ܕܣܘܟܠܐ ܕܦܬܚܡܐ. ܐܝܟ ܡܢ، ܥܠ، ܥܡ. ܗܠ ܐܡܪ ܡܢ ܡܐ ܡܢܕܝ، ܡܢ، ܡܢ، ܥܠ، ܥܠ، ܥܠ ܦܠܢ ܡܢܕܝ، ܥܡ، ܥܡ ܦܠܢ ܡܢܕܝ. ܝܥܢܝ ܐܝ ܟܘ معنى ܠܝܬ ܠܗ، ܒܣܛܡܐ ܡܬܚ ܠܗ، ܡܬܚ ܠܗ ܛܡ ܬܡܡܬܐ ܕܦܬܚܡܐ. ܛܡ ܬܡܡܬܐ ܕܦܬܚܡܐ، ܦܬܚܡܐ ܕܝܗ ܕܗܘܝܐ ܒܨܝܪܬܐ. ܛܐ ܕܗܘܐ ܠܢ ܫܡܐ ܘܡܠܬܐ ܘܐܬܘܬܐ. ܕܝܗ ܐܝܬܠܢ ܕܘܪܫܐ. ܡܦܩܚ ܕܘܪܫܐ ܕܝܗ. ܐܟܘ ܠܡܪܐ، ܦܪܘܫ ܠܫܡܐ ܘܡܠܬܐ ܘܐܬܘܬܐ، ܦܪܙ ܟܡܐ ܝܠܗ ܗܪ 114، ܗܪ ܗܘ ܠܚܘܕܐ ܕܝܗ. ܐܠܦ، ܕܘܪܫܐ ܕܐܠܦ. ܐܠܦ، ܦܪܘܫ ܠܫܡܐ، ܫܡܢ̈ܐ، ܫܡܐ ܘܡܠܬܐ، ܘܡܠܬܐ ܘܚܒܪܐ ܘܐܬܘܬܐ. ܐܬܘܬܐ. ܘܐܬܘܬܐ، ܐܟܐ ܡܐ ܝܠܗ ܒܐܡܪܐ؟ ܘܐܬܘܬܐ ܒܣܘܪܓܕܐ ܠܚܝܡܐ ܡܢ ܦܬܚܡܐ ܕܐܬܝܢ. ܐܟܐ ܠܝܬ ܠܝ ܕܘܟܬܐ ܕܟܬܒܢ، ܒܣܘܪܓܕܐ ܠܚܝܡܐ ܡܩܕܡ ܕܝܗ ܡܢ ܦܬܚܡܐ ܕܐܬܝܢ ܠܡܫܝܢܐ. ܗܪ ܗܘ ܠܗ ܐܟܐ ܐܚܬܘܢ ܡܨܝܬܘܢ ܚܙܝܬܘܢ ܠܗ. ܚܝܪܝܬܘܢ ܒܟܬܒܐ ܢܩܠܝܬܘܢ ܠܗ، ܦܪܘܫ ܠܫܡܐ ܘܡܠܬܐ ܘܐܬܘܬܐ، ܐܟܐ ܠܐ ܫܡܐ ܝܠܗ ܐܡܝܪܐ، ܒܣ ܫܡܐ ܘܡܠܬܐ ܘܐܬܘܬܐ ܒܣܘܪܓܕܐ ܠܚܝܡܐ ܕܝܡ ܬܪܣܢ ܣܘܪܓܡܐ ܡܢ ܕܐܢܐ ܦܬܚܡܐ ܕܐܬܝ. ܐܦ ܦܬܚܡܐ ܕܥܒܕܢܝ. ܐܝܐ ܣܘܪܓܕܐ. ܡܬܪܣܚ ܣܘܪܓܕܐ. ܐܝ ܝܡܪܝ ܠܗ ܣܘܪܓܕܐ. ܒܥܪܒܝ ܝܡܪܝ ܠܗ جدول، ܒܣ ܐܚܢܝ ܝܡܪܚ ܠܗ ܣܘܪܓܕܐ. ܐܢ ܡܨܚ ܠܐܟܐ ܐܚܢܝ. ܐܢܐ ܬܪܩܡܐ، ܡܪܩܡܚ ܠܗܝ. ܐܟܐ ܦܬܚܡܐ، جمل. ܦܬܚܡܐ. ܒܣ ܐܢܐ ܡܬܒܢ، ܐܢܐ ܣܝܡܐ جمع. ܐܢܐ ܐܝܬ ܠܝ ܕܘܟܬܐ. ܟܠ ܕܐܟܝ ܟܬܒܢ ܐܝܬ ܠܝ ܕܘܟܬܐ. ܒܣ ܐܚܬܘܢ ܕܐܟܝ ܟܬܒܝܬܘܢ ܠܗܝ؟ ܟܬܒܬܐ ܘܡܦܠܛܬܐ ܦܘܢܝܐ ܕܝܗ ܫܠܘܦ ܣܛܪ رقم 3، ܚܨ ܟܡܐ ܕܘܟܬܐ ܡܠܝܐ ܠܘܟ. ܫܡܐ، ܫܡܐ، ܟܠܗ ܫܡܢ̈ܐ ܡܬܚ ܠܗ ܐܟܐ، ܐܢܫ̈ܐ ܘܚܝܘܬ̈ܐ ܘܝܥܝܬ̈ܐ ܘجماد. ܡܠܬܐ، ܚܒܪܐ، ܡܠܬܐ، ܗܘ ܫܩܝܠܐ ܡܢ ܐܘܢܓܠܝܘܢ ܩܕܝܫܐ ܡܠܬܐ، ܕܝܠܗ ܚܒܪܐ، ܡܠܬܐ. ܐܟܐ ܐܬܘܬܐ، ܚܕ حرف ܝܠܗ. ܐܬܘܬܐ، ܐܬܘܬܐ. ܕܝܗ ܐܢܐ ܡܘ ܦܪܩ ܠܝ. ܟܬܒܢ ܐܘܬ ܚܕ. ܐܘܬ ܚܕ، ܬܐܘܡܐ، ܝܥܢܝ ܬܐܘܡܐ. ܐܝܠܦ ܠܦ ܠܗ. ܐܝܠܦ ܡܐ ܠܦ ܠܗ؟ ܟܬܒܐ. ܚܙܚ ܟܬܒܐ ܝܠܗ ܕܪܫܐ، ܕܪܫܐ، ܕܪܣܐ. ܐܝܠܦ ܠܦ ܠܗ، ܕܪܫܐ، ܕܪܣܐ. ܕܪܫܐ. ܒܟܫܝܪܘܬܐ، ܒܟܫܝܪܘܬܐ، ܟܫܝܪܘܬܐ. ܗܘ، ܐܢܐ ܩܡ ܗܘܐ ܠܝ ܕܘܟܬܐ. ܬܐܘܡܐ ܐܝܠܦ ܟܬܒܐ ܣܒܒ ܣܒܘܪܐ ܕܝܢ ܦܬܝܐ ܝܠܗ. ܐܚܬܘܢ ܡܐ ܒܬ ܥܒܕܝܬܘܢ؟ مثلا ܟܬܒܝܬܘܢ ܬܐܘܡܐ ܐܝܠܦ ܕܪܫܐ، ܠܐ ܗܘܐ ܠܗ ܕܘܟܬܐ ܒܟܫܝܪܘܬܐ، ܒܨܠܝܬܘܢ ܚܘܬܗ. ܫܢܘ ܟܬܒܝܬܘܢ ܬܪܝ؟ ܐܝܐ ܡܦܠܛܝܬܘܢ ܠܦܘܢܝܐ ܕܝܗ، ܫܢܘ ܒܨܠܝܬܘܢ ܠܗ، ܩܕ ܝܕܥܝܬܘܢ ܟܡܐ ܕܘܟܬܐ ܡܡܠܝܬܘܢ ܠܗ. ܐܢܐ ܠܐ، ܗܪ رأسا ܟܬܒܢ، ܝܕܥܢ ܐܝܬ ܠܝ ܕܘܟܬܐ. ܐܘܬ ܬܪܝ، ܡܠܦܢܐ، ܪܒܝ. ܡܟ ܒܒܝ، ܪܒܝ، ܡܟ ܒܒܘܟ، ܡܟ ܝܡܘܟ، ܡܟ ܚܙܡܘܟ، ܡܟ ܚܕ، ܡܠܦܢܐ، ܟܠ ܡܠܦܢܐ. ܡܠܦܢܐ ܡܠܦ ܠܬܠܡܝ̈ܕܐ. ܡܠܦ ܠܬܠܡܝ̈ܕܐ. ܠܬܠܡܝ̈ܕܐ. ܡܠܦܢܐ ܟܐ ܡܠܦ. ܐܝ ܐܠܦ ܝܠܗ. ܡܠܦܢܐ ܟܐ ܡܠܦ. ܗܙܠܐ ܒܫܬܐ ܙܟܬܘ. ܡܠܦܢܐ ܡܠܦ ܠܬܠܡܝ̈ܕܐ. ܡܠܦܢܐ ܡܠܦ ܠܬܠܡܝ̈ܕܐ. ܬܐ ܐܙܚ ܡܦܝܬܚ ܘܪܩܢܝ. ܬܐ ܐܙܚ ܡܦܝܬܚ ܘܪܩܐ. ܐܘܬ ܬܠܬܐ، ܢܓܪܐ. ܢܓܪܐ، ܝܥܢܝ نجارة. ܚܨ ܒܒ ܕܝܢܝ ܡܢܝܟܘܢ نجارة. ܢܓܪܐ ܥܒܕ ܡܛܪܣ. ܥܒܕ. ܡܐ ܡܛܪܣ؟ ܟܘܪܣܝܐ. ܟܘܪܣܝܐ. ܡܢ ܡܐ ܡܢܕܝ؟ ܩܝܣܐ. ܡܐ ܡܛܪܣ؟ ܡܢ ܩܝܣܐ. ܐܘܬ ܐܪܒܥܐ، ܦܛܪܘܣ. ܦܛܪܘܣ ܐܙܠ ܠܐܝܟܐ ܐܙܠ ܠܗ ܦܛܪܘܣ؟ ܦܛܪܘܣ ܐܙܠ ܠܐܪܒܝܠ. ܠܐܪܒܝܠ. ܒܣ ܩܪܚ ܠܗ ܠܐܪܒܝܠ. ܠܐܪܒܝܠ، ܠܐܪܒܝܠ. ܒܣ ܩܪܚ ܠܗ ܠܐܪܒܝܠ، ܠܐܪܒܝܠ، ܠܐ ܠܐܪܒܝܠ. ܘܕܚܡܫܐ، ܝܘܢܢ ܐܘܟܠ ܠܚܡܐ ܠܟܠܒܐ. ܝܘܢܢ، ܫܡܐ ܕܚܕ ܝܘܢܢ، ܐܘܟܠ ܡܘܟܠ ܠܗ ܠܚܡܐ. ܩܐ ܕܐܢܝ؟ ܠܟܠܒܐ. ܘܕܐܫܬܐ، ܢܩܫ ܙܓܐ ܕܡܕܪܫܬܐ، ܡܚܐ ܠܗ ܙܓܐ ܕܡܕܪܫܬܐ. ܢܩܫ ܙܓܐ، ܙܝܓܐ ܕܡܕܪܫܬܐ. ܒܥܪܒܝ ܐܡܪܝ جرس ܕܡܕܪܫܬܐ. ܫܒܥܐ، ܫܡܫܐ ܕܢܚܐ ܡܢ ܡܕܢܚܐ، ܫܡܫܐ ܙܪܩܐ. ܫܡܫܐ، ܫܡ ܐܢܫܐ ܙܐ ܕܢܚܐ، ܒܣ ܐܟܐ ܠܐ ܝܠܗ ܒܣ ܕܗܘ ܕܢܚܐ، ܘܠܐ ܐܡܪܐ ܙܪܩܐ، ܫܡܫܐ ܕܢܚܐ ܡܢ ܡܕܢܚܐ. ܡܕܢܚܐ. ܘܕܬܡܢܝܐ، ܗܢ ܬܠܬܝ ܕܘܟܐ. ܢܦܩ ܫܒܪܐ ܡܢ ܒܝܬܐ، ܦܠܛ ܠܗ. ܢܦܩ ܫܒܪܐ، ܝܠܐ ܙܥܘܪܐ. ܫܒܪܐ. ܡܐܝܟܐ؟ ܡܢ ܒܝܬܐ. ܐܝܬܠܢ ܕܘܟܬܐ ܚܪܡ ܬܡܡܚ ܠܗ. ܒܢ ܠܘܚܐ. ܬܐܘܡܐ، ܐܝܐ ܗܘܢ ܐܡܝܪܬ ܠܗ ܠܘܟܘܢ ܫܡܝܪܐ ܠܝ ܕܠܐ ܐܙܠܐ ܪܒܐ ܥܕܢܐ، ܐܟܐ ܒܝܕܥܚ ܠܗ. ܫܡܢ̈ܐ ܘܡܠܬܐ ܘܐܬܘܬܐ. ܬܐܘܡܐ ܝܠܗ ܒܕܪܫܐ ܒܟܫܝܪܘܬܐ. ܬܐܘܡܐ ܡܘܕܝ ܝܠܗ ܬܐܘܡܐ؟ ܬܐܘܡܐ ܝܠܗ ܫܡܐ ܕܚܕ ܐܢܫܐ. ܐܝܟܐ ܒܟܬܒܚ ܠܗ ܬܐܘܡܐ؟ ܚܘܬ ܫܡܐ. ܬܐܘܡܐ ܒܟܬܒܚ ܠܗ ܚܘܬ ܫܡܐ. ܐܟܐ ܬܐܘܡܐ ܓܘ ܦܠܓܐ ܒܘܫ ܬܙܐ، ܣܒܒ ܐܝܬܠܢ ܫܡܐ. ܬܐܘܡܐ ܝܠܗ ܫܡܐ، ܒܟܬܒܢ ܐܟܐ ܚܘܬ ܫܡܐ. ܬܐܘܡܐ. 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 ܫܡܐ ܕܚܕ ܐܢܫܐ ܒܟܬܒܚ ܠܗ ܚܘܬ ܫܡܐ. ܝܠܦ. ܝܠܦ. ܝܠܦ ܠܗ، فعلًا ܝܠܦ ܠܗ. ܝܠܦ ܡܐ ܒܬ ܐܬܝܐ؟ ܒܬ ܐܬܝܐ ܡܠܬܐ. ܐܟܐ ܒܟܬܒܚ ܠܗ ܝܠܦ. ܝܠܦ. ܕܪܫܐ، ܕܪܣܐ، ܕܪܫܐ. ܕܪܫܐ، ܫܡܐ ܕܕܪܣܐ، ܒܟܬܒܚ ܠܗ ܚܘܬ ܫܡܐ. ܕܪܫܐ، ܕܪܣܐ، ܕܪܫܐ. ܫܡܐ ܕܕܪܫܐ، ܫܡܐ ܕܣܕܪܐ، ܫܡܐ ܕܦܘܪܣܐ، ܐܢܐ ܟܠܗ ܫܡܐ ܝܠܗ ܕܪܫܐ. ܒܟܫܝܪܘܬܐ، ܒܟܫܝܪܘܬܐ، ܓܪܓ ܡܦܪܩܚ ܠܗ ܡܚܕܕܐ. ܒ ܝܠܗ ܐܬܘܬܐ، ܘܟܫܝܪܘܬܐ ܝܠܗ ܫܡܐ. ܟܫܝܪܘܬܐ ܝܠܗ ܫܡܐ. ܗܘ ܐܟܐ ܚܕ ܕܘܟܬܐ ܕܝܗ ܒܨܝܪܬܐ ܝܠܗ، ܒܣ ܗܪ ܟܬܝܒܐ ܠܝ ܟܫܝܪܘܬܐ ܫܡܐ. ܬܐܘܡܐ، ܕܪܫܐ، ܟܫܝܪܘܬܐ، ܐܢܐ ܟܠܗ ܩܪܚ ܠܗ ܫܡܐ. ܝܠܦ ܝܠܗ ܡܠܬܐ، ܘܒ ܝܠܗ ܐܬܘܬܐ. ܬܐܙܢ ܠܬܪܝ. ܡܠܦܢܐ ܡܠܦ ܠܬܠܡܝ̈ܕܐ، ܪܒܝ ܡܠܦ ܩܐ ܬܠܡܝ̈ܕܐ. ܡܠܦܢܐ ܡܢܝ ܝܠܗ؟ ܐܡܪܝ ܛܠܘܟ ܐܢܐ ܡܠܦܢܐ، ܦܝܫ ܡܐ ܡܢܕܝ ܡܠܦܢܐ؟ ܫܡܐ. ܡܠܦܢܐ. ܡܠܦܢܐ ܝܠܗ ܫܡܐ. ܡܠܦ. ܡܠܦ، ܗܐ ܡܠܦ، ܡܐ ܒܬ ܐܬܝܐ؟ ܡܠܬܐ. ܡܠܦ. ܠܬܠܡܝ̈ܕܐ، ܕܐܟܝ ܕܐܡܪܝ ܛܠܘܟ ܐܚܬܘܢ ܝܠܘܦ̈ܐ ܬܠܡܝ̈ܕܐ، ܐܢܐ ܙܥܘܪ̈ܐ ܝܐܡܪܝ ܠܗ ܬܠܡܝ̈ܕܐ، ܕܝܠܗ ܓܘ متوسط إعدادية ܝܐܡܪܝ ܠܗ ܝܠܘܦ̈ܐ. ܠܬܠܡܝ̈ܕܐ، ܠ ܐܬܘܬܐ. ܘܬܠܡܝ̈ܕܐ ܝܠܗ ܫܡܐ ܕܬܠܡܝ̈ܕܐ، ܫܡܐ. ܬܠܡܝ̈ܕܐ ܝܠܗ ܫܡܐ. ܘܕܬܠܬܐ، ܢܓܪܐ ܥܒܕ ܟܘܪܣܝܐ ܡܢ ܩܝܣܐ. ܢܓܪܐ ܡܘܕܝ ܝܠܗ؟ ܕܐܟܝ ܕܒܪܘܪܝ ܛܠܘܟܘܢ، ܒܒܐ ܕܚܕ ܡܢܘܟܘܢ ܢܓܪܐ ܝܠܗ. ܡܐ ܝܠܗ؟ ܝܠܗ ܫܡܐ. ܢܓܪܐ ܝܠܗ ܫܡܐ. ܥܒܕ، ܡܛܪܣ ܡܐ ܒܬ ܐܬܝܐ؟ ܥܒܕ ܡܠܬܐ. ܚܘܪ، ܠܐ ܒܪܝܐ ܡܣܩܢ ܠܐܟܐ، ܐܢ ܡܣܩܢ ܠܐܟܐ. ܟܠ ܚܕ مقابل ܪܩܡܐ ܕܝܗ. ܥܒܕ. ܣܒܒ ܗܘܠܟ ܕܗܝ ܦܬܚܡܐ ܓܪܓ ܐܟܐ ܟܬܒܚ ܠܗ مقابل ܕܗܝ ܦܬܚܡܐ. ܟܘܪܣܝܐ. ܟܘܪܣܝܐ، ܫܡܐ ܕܟܘܪܣܐ، ܡܘܬܒܐ، ܟܘܪܣܝܐ. ܐܢܝ ܟܘܪܣܝܐ ܝܠܗ ܒܐܡܪܐ، ܠܐ ܝܠܗ ܡܘܬܒܐ ܒܐܡܪܐ. ܟܘܪܣܝܐ. ܡܢ، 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 ܫܘ معنى ܠܝܬ ܠܗ؟ ܗܘ ܡܢܕܝ ܕܠܐ ܗܘܐ ܠܗ معنى ܝܠܗ ܐܬܘܬܐ، ܡܢ. ܒܣ ܬܡܡܬܐ ܕܦܬܚܡܐ، ܡܢ. ܩܝܣܐ. ܩܝܣܐ، ܗܘܝ ܩܪܝ ܠܗ ܩܝܣܐ، ܩܝܣܐ. ܩܝܣܐ، ܫܡܐ ܕܩܝܣܐ. ܩܝܣܐ. ܦܛܪܘܣ ܐܙܠ ܠܐܪܒܝܠ. ܦܛܪܘܣ ܙܠ ܠܐܪܒܝܠ. ܦܛܪܘܣ ܝܠܗ ܫܡܐ ܕܚܕ ܐܢܫܐ، ܒܬ ܩܪܚ ܠܗ ܫܡܐ. ܦܛܪܘܣ ܐܙܠ، ܙܠ ܠܗ. ܡܐ ܒܬ ܐܬܝܐ؟ ܒܬ ܐܬܝܐ ܡܠܬܐ. ܐܙܠ ܠܐܪܒܝܠ. ܠ، ܐܬܘܬܐ. ܒܣ ܗܘ ܡܢܬܝ ܠܗ ܛܡ ܬܡܐ ܠܒܪܝ ܐܡܪܐ ܦܛܪܘܣ ܐܙܠ ܐܪܒܝܠ. ܠܐܪܒܝܠ. ܠ ܐܬܘܬܐ ܘܐܪܒܝܠ ܒܚܘܕܐ. ܠܒܪܝ ܚܕ ܓܪܬܐ ܟܕ ܗܘܐ ܠܐܪܒܝܠ. ܐܝ ܦܪܫ ܠܗ، ܐܝ ܐܬܘܬܐ ܝܠܗ ܘܐܪܒܝܠ ܝܠܗ. ܠܒܪܝ ܐܡܪܚ ܠܐܪܒܝܠ، ܒܬ ܐܡܪܚ ܐܪܒܝܠ. ܐܢ ܗܝ ܓܘ ܦܬܚܐ ܒܬ ܐܡܪܚ ܠܗ ܠܐܪܒܝܠ، ܒܣ ܗܕܟܐ ܠܐ ܐܡܪܚ ܠܐܪܒܝܠ، ܒܬ ܐܡܪܚ ܐܪܒܝܠ. ܝܘܢܢ ܐܘܟܠ ܠܚܡܐ ܠܟܠܒܐ. ܝܘܢܢ ܡܘܟܠ ܠܗ ܠܚܡܐ ܛܐ ܟܠܒܐ. ܝܘܢܢ ܝܠܗ ܫܡܐ ܕܚܕ ܐܢܫܐ، ܝܘܢܢ. ܫܡܐ. ܐܘܟܠ، ܡܘܟܠ ܠܗ. ܡܘܟܠ ܠܗ، ܡܐ ܒܬ ܐܬܝܐ ܡܠܬܐ. ܠܚܡܐ. ܚܕܟܡܐ ܒܬ ܐܡܪܝ ܐܠ ܐܬܘܬܐ ܚܡܐ ܫܡܐ، ܡܐ ܫܡܐ ܠܚܡܐ؟ ܒܬ ܐܡܪܚ ܐܢܝ ܗܪ ܠܚܡܐ، ܫܡܐ ܕܠܚܡܐ، ܗܘ ܠܚܡܐ ܕܝܗ ܠܗ. ܠܚܡܐ. ܠܟܠܒܐ. ܐܠ ܡܐ ܒܬ ܐܬܝܐ؟ ܐܠ ܐܬܘܬܐ ܝܠܗ ܘܟܠܒܐ، ܫܡܐ ܕܟܠܒܐ. ܟܠܒܐ. ܫܩܠܚ ܠܗ ܡܢ ܕܝܗ ܠܡܕ، ܦܝܫܐ ܟܠܒܐ. ܐܟܐ ܢܩܫ ܙܓܐ ܕܡܕܪܫܬܐ، ܡܚܐ ܠܗ ܙܝܓܐ ܕܡܕܪܫܬܐ. ܢܩܫ ܡܘܕܝ ܝܠܗ ܢܩܫ؟ ܡܚܐ ܠܗ ܡܠܬܐ، ܐܟܐ ܒܟܬܒܚ ܠܗ. ܢܩܫ. ܙܓܐ ܝܥܢܝ ܙܝܓܐ. ܙܓܐ ܝܥܢܝ ܙܝܓܐ، ܫܡܐ ܕܙܓܐ، ܫܡܐ ܕجرس. ܙܓܐ ܕܡܕܪܫܬܐ. ܕܡܕܪܫܬܐ، ܕ ܐܬܘܬܐ، ܡܕܪܫܬܐ ܒܚܘܕܐ ܒܟܬܒܚ ܠܗ، ܡܕܪܫܬܐ، ܫܡܐ ܕܡܕܪܫܬܐ. ܡܕ، ܪܫ، ܬܐ. ܫܡܐ ܕܡܕܪܫܬܐ. ܫܡܫܐ ܕܢܚܐ ܡܢ ܡܕܢܚܐ، ܫܡܫܐ ܙܪܩܐ ܡܢ ܡܕܢܚܐ، ܫܡܫܐ، ܫܡܐ، ܫܡܐ ܕܫܡܫܐ. ܕܢܚܐ، ܙܪܩܐ. ܕܢܚܐ ܫܡܐ ܕܐܢܫܐ، ܒܣ ܐܟܐ ܙܪܩܐ ܝܠܗ، ܙܪܩܐ ܡܐ ܦܝܫܐ؟ ܡܠܬܐ. ܗܝ ܙܪܩܐ ܫܡܫܐ. ܕܢܚܐ. ܡܢ ܡܘܕܝ ܝܠܗ؟ ܡܢ ܐܬܘܬܐ ܝܠܗ، ܫܡܥܢܐ ܠܝܬ ܠܗ. ܡܣܩܢ ܚܕ ܫܪܝܢܐ ܐܠܘܠ. ܡܢ ܐܬܘܬܐ، ܫܡܥܢܐ ܠܝܬ ܠܗ. ܢܦܩ ܫܒܪܐ ܡܢ ܒܝܬܐ، ܢܦܩ ܦܠܛ ܠܗ، ܡܐ ܒܬ ܐܬܝܐ؟ ܡܠܬܐ. ܫܒܪܐ، ܫܡܐ ܕܝܠܐ ܙܥܘܪܐ. ܡܕܢܚܐ ܠܐ ܟܬܝܒܐ ܠܝ. ܡܕܢܚܐ، ܫܡܐ ܕܡܕܢܚܐ، ܡܦܚܠܬܐ ܡܠܝܘܙ ܡܚܙܝܓܐ. ܡܕܢܚܐ، ܫܡܐ ܕܡܕܢܚܐ. ܐܟܐ، ܢܦܩ، ܡܪܝܢܝ ܡܠܬܐ ܝܠܗ. ܫܒܪܐ، ܫܡܐ ܕܝܠܐ ܙܥܘܪܐ. ܡܢ ܐܬܘܬܐ، ܫܡܥܢܐ ܠܝܬ ܠܗ. ܒܝܬܐ، ܫܡܐ ܕܒܝܬܐ، ܘܦܪܩ ܠܗ ܐܝܐ. ܒܝܬܐ، ܫܡܐ ܕܒܝܬܐ ܘܦܪܩ ܠܗ ܐܢܐ ܝܠܗ.